Hello everyone, welcome to our channel and welcome to our new vlog. So ଯେମିତି କି ଆପଣମାନେ ଜାଣି ସାରିଥିବେ କି ଆକ୍ଚୁଆଲି ମାମୁର ବର୍ଥଡେ ଅଛେ, ଯେନ୍ତା କି ଆମେ ସରପ୍ରାଇଜ ବର୍ଥଡେ ପ୍ଲାନ୍ କରିଛୁ। ତ ଜିନିଷ ପତ୍ର ଟିକେ କିଣାକୁଣି କରବାର ଅଛି, ଲାଇକ୍ ବେଲୁନ ବଗେରା, ଗିଫ୍ଟ ଫିଫ୍ଟ ଯାହା ବି କିଣାକୁଣି କରବାର ଅଛି, ତ ଆମେ କିଣାକୁଣି କରମୁ। ଆଉ ରାତି 12 ବଜେ ସରପ୍ରାଇଜ ଦବାର ଭାବିଛୁ। ତ ମାମୁ ଯାଇଛନ୍ ଆକ୍ଚୁଆଲି ବଲାଙ୍ଗୀର ଟିକେ କାମରେ, ତ ଆସଲା ପରେ let's C କାଁ ହଉଛେ କାଣା ନାଇଁ। ବଟ୍ ଦେଖାଯାଏ ଆଗକେ ଆଗକେ କାଣା ହଉଛେ। ତ ଆମେ ଯିମୁ ଟିକେ ଗିଫ୍ଟ ଫିଫ୍ଟ, ଟିକେ ବେଲୁନ ଫେଲୁନ, କେକ୍ ଫେକ୍ ସବୁ ଆନବାର ପ୍ଲାନ୍ ଅଛେ। ଆନସୁଁ, ତାପରେ ଡେକୋରେସନ ଫେକୋରେସନ କର୍ମା। ମୁଇଁ ତ ପୁରା ରେଡି ହେଇଗଲିନ। ଏବେ ଆମେ ମାର୍କେଟ ଯିମୁ, ମାଇଁ ମୁଇଁ, ଆଉ ସବୁ ସାମାନ ସୁମିନ ଆନମୁ, ତାପରେ ଡେକୋରେସନ ଷ୍ଟାର୍ଟ କରମୁ। ତାପରେ ରାତିରେ ଟିକେ ବର୍ଥଡେ ହେବା। ତ ବେଶୀ କିଛି ସସ୍ପେନ୍ସ ମୁଇଁ କ୍ରିଏଟ୍ ନାଇଁ କରବା କି କାହାର ଲାଗି ଡେକୋରେସନ ହଉଛେ ଆଣ୍ଡ ଅଲ୍। ସୋ ଥମ୍ବନେଲ୍ ଦେଖି ଆପଣମାନେ ସବୁ କ୍ଲିୟର ହେଇଯାଇଥିବେ କି ସୁଶାନ୍ତ ମାମୁର ବର୍ଥଡେ ହଉଛେ, ମୋ ସାନ ମାମୁ। ଓକେ, ସୋ ଆଉ କିଛି ବି ଡାଉଟ୍ ରହିବାର ନାଇଁ ନ, ସବୁ କ୍ଲିୟର ହେଇଛ। ଆଗକେ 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 କାଣା କାଣା ହଉଛେ। ଡେକୋରେସନ କରବା ଲାଗି ଇଏ ଆଉ ଗୋଟେ ଆମର ଆଇଛେ ମିଷ୍ଟର ତାନା। ଇଏ ଭଞ୍ଜା ନମ୍ବର 2। ତୁଇ 2 ନମ୍ବର କି 3 ନମ୍ବର ବୋ? କିଏ ବଡ଼? ବାବୁ ବଡ଼ କି ତୁଇ ବଡ଼? ଇଏ ହଉଛନ୍ ଆମ ମାଇଁ, ଯିଏ ଆମର ମାମୁକେ ସରପ୍ରାଇଜ ଦେବା ଲାଗି ପ୍ଲାନ୍ କରିଛନ୍। ସବୁ କ୍ରେଡିଟ୍ ଯାଉଛେ ମାଇଁ ପାଖକେ। ଆମେ ମାନେ ଖାଲି ଗୁଣ୍ଡୁଚି ମୂଷା, ଖାଲି ଟିକେ ଟିକେ ସହଯୋଗ କରମୁ ଆଉ। ଜଲଦି ଯିମା, ଲେଟ୍ ହେଇଯିବା। ଓଏ, ପମ୍ପ ମାଷ୍ଟର, ଚଲ। ଆରାମରେ ତ ଏସିଟା ଲାଗିଛେ, ହାବା ଖାଉଛେ, କାହିଁ ଯାଇକି ଖରାରେ ଡେକୋରେସନ କରବା ଇଏ? ଯେ ଇନେ ଆଗୁ ବେଲୁନ ଧରା ଆମେ ଫୁକିଦେବା। ହଁ, ଇନେ ବେଲୁନ ଫୁକିଦବା ଆର୍ ହେନେ ଯାଇକି ଡିକିରେ ଅଛି କେନେ? ହଁ। ଏଟା ହେଲା ଆମର ସାମାନ। ଆମେ ବେଶୀ କିଛି ସାମାନ ନାଇଁ, ଏତ୍କି ନ ଆନିଛୁଁ। ବେଲୁନ ଟିକେ ବି ଭଲସେ ସୋନପୁରେ ଗୋଟେ ମିଲବାର ନାଇଁ, ଖୁଲା ନାଇଁ ଦେବାର, ଯାହା ନେବ ମଲ୍ଟି କଲର ବାଲା, ପ୍ୟାକେଟ ବାଲା, ବାସ୍ ଏତ୍କି। ଆଉ ଥରେ ହଁ, ପ୍ରିଣ୍ଟ ପ୍ରୁଣ୍ଟା ହେଇକି 3D ବାଲା ନୂଆ ଆଇଛେ ବୋଲଛେ। ଦେଖା ହ୍ୟାପିଟା, ହ୍ୟାପିଟା ଦେଖା, ହ୍ୟାପିଟା। ହ୍ୟାପି ଉଲ୍ଟା ତ ଦିଶୁଛେ କ୍ୟାମେରାରେ, ଫ୍ରଣ୍ଟ କ୍ୟାମେରାରେ। ହେଲା, ବର୍ଥଡେଟା ବନା, ତାପରେ ଦେଖାମ। ମଜା ଦେଖ, ତାର ମଜା ଚିଙ୍ଗଡ଼ିର। ତମର ମାମୁ ଏତ୍କି ବେଲେ ଘରକେ ପଲେଇ ଆଇବେ ବୋଲେ ଆମେ ଡିକିରେ ଗାଡ଼ିରେ କର୍ମା ବୋଇଲ, ନାହେଲେ ଘରେ କରିଥିଲେ। କେତେବେଲେ ଆଇବେ କାହିଁ ଜାନବ, 11 ବଜେ ବି ପଲେଇ ଆଇବେ। ନାଇଁ ବାହାର କର, ନାଇଁ ବାହାର କର, ନାଇଁ ବାହାର କର। ତାକୁ ନାଇଁ ପାରି ହୁଏ। ଗୁଏ। ଏ ଭିତରେ ଭରି ଦେ ତ, ଭରି ଦିଅ, ଭିତରେ ଭର, ଭର, ଭର। ହଁ, ଦିଅ, ଖାପ, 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 ଖାପ। ଚାଲ, ଜିନିଷ ପତ୍ର ଭର, ଚାଲ ବାହାରି। ବର୍ଷା ଆରମ୍ଭ ହେଲାନ ଯେ। ବର୍ଷା ହେଲେ ଆମର ସବୁ ପ୍ଲାନ୍ ଫ୍ଲପ୍ ହେଇଯିବା। ଭିଜି ଭିଜି ବାର୍ଥଡେ କେକ୍ କାଟମା ଯେ ଗାଁର ଭିତରେ କାଁ ହବା, କିଛି ନାଇଁ। ये मौसम की बारिश, ये बारिश का, ଇ ଭିତରେ ବେଲୁନ ଯାକ ଆଗ ପକେଇ ଦିଅ ତ। ବର୍ଷା। ବର୍ଷା ତ ହଉଛି କେତେବେଳୁ। ନାଇଁ, ଜୋରେ ପବନ ହେଲା ଟିକେ। ଏ ଗାଡ଼ି। चलो, फिर मिलते हैं आपसे रेडी करने के बाद। ଡେକୋରେସନ ଆମର ଡନ୍। ଏବେ ଖାଲି କେକ୍‌ଟା ଆଣିକି ରଖିକି ରାତିରେ ହବ ସେଲିବ୍ରେସନ। ହେଥିଲି କାଟା ଟିକେ ଆଉ ଟିକେ ଆଗକୁ ନଉ ବୋଲୁଥିଲି। ହେଲା ଯେ। नमस्कार, मेरा नाम प्रिया है और मैं वैन में रहती हूँ। और ये है हमारा किचन, हमारा गाड़ी। ये है मेरा प्यारा सा छोटू सा किचन, ये है हमारा छोटू सा सेटअप, मेरा मामू के बर्थडे के लिए हम तैयार किए हैं। कैसा लग रहा है? ଏଟା ହଉଛି ଆମର ଡିନର। ଇଏ ହେ ସରପ୍ରାଇଜ ପ୍ଲାନ୍ କେନ୍ତା ସକ୍ସେସଫୁଲି ହେବା ବୋଲଛୁ, ଠିକ୍ ନା? ମତେ ଟିକେ ଟିକେ ଡାଉଟ୍ ଲାଗୁଛେ, ମାମୁଁ ବୋଧେ ଟିକେ ଟିକେ ଗେସ୍ କରୁଥିବେ। ଆମେ ତ ବହୁତ ଏକ୍ସାଇଟେଡ୍ ଆମ ମାନଙ୍କର ବି ଅଛେ, ବଟ୍ let's C क्या होता है क्या नहीं। ହଉ, ଆମ ଡିନର ସରୁ, ତାପରେ କଥା ହବା ମାମୁଁ ଆସିଲା ପରେ। Thank you. ମତେ ଦେଖିକି ସକ୍ ହେଇଯାଉଛି। Happy birthday to you. Happy birthday to you. Happy birthday, happy birthday, happy birthday, ମାମୁଁ। Happy birthday, happy birthday, happy birthday to you. ଫୁକ ହୋ କ୍ୟାଣ୍ଡେଲଟା। କ୍ୟାଣ୍ଡେଲ ଫୁକ, କ୍ୟାଣ୍ଡେଲ ଫୁକ। Happy birthday to you. ଶାବାଶ। ଫ୍ଲାସ୍ କମିଗଲା ବୋ। ଡେବ୍ରି ହାତେ କୁହା। ଭଲ ଅଛି? ଆମେ ଯେ ବାହାଲି ବୋଉ ନାଇଁ କାହିଁ। ଓ ଭାଇ। ଦେଖ, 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 ଦେଖ। Face pack. Face pack ଲଗେଇ ଦିଅ ପୁରା। Face pack. Thank you. Welcome, welcome. କେନ୍ତା ଲାଗଲା ଆମର ସରପ୍ରାଇଜଟା? ଛୋଟିଆ ଗିଫ୍ଟ। ହଉ, ଆମ ଠାରୁ ଟିକେ ମେନି ମେନି thanks, ତୁମ ଛୋଟିଆ thanks. ଦେଖ। ଦେଖ ଗିଫ୍ଟଟା କେନ୍ତା ହେଇଛେ। ଗିଫ୍ଟଟା ଥିବା। ଅବଭିୟସଲି ଭଲ୍ ହେଇଥିବା, ନୋ ଡାଉଟ୍। No doubt. ତମକୁ ପସନ୍ଦ ବି ଆସବା। ଟି-ସାର୍ଟ ଗୁଟେ। ଡାଉଟ୍ ବି ନାଇଁ। ସେ white blue. Thank you. Welcome. ଗୋଟେ ଫଟୋ। ଚାଲ, ଫଟୋ ସୁଟ୍ ଟିକେ କରୁ। କେକ୍ଟା ଫୁକା। ଏବେ ଛୁଆ ବି ଅଟକିଥିଲା। ଛୁଆ ଟିକେ ବଡ଼ ହଉ, ସେ ଏବେ ସରପ୍ରାଇଜ ଦେଲେ କାଁ ବୁଝବା। ଚାଲ, ଫଟୋ ସୁଟ୍ ଟିକେ କରୁ। ଦେ। ଶୋଇକିରି ଉଠିକି। ଆମେ ଦେଖ ତ, ଆମେ ଟାକିଛୁ ହେତେ ବେଲୁ, ବାବୁର ଦର୍ଶନ ନାଇଁ ମିଲବା। କାଣା ମୋର୍ ଫ୍ଲାସ୍ ବନ୍ଦ ହେଇଗଲା? ଜଲୁଛେ ତ। ବର୍ଥଡେ ଗିଫ୍ଟ ସାଙ୍ଗେ ସାଙ୍ଗେ ପିନ୍ଧିଦେଲେ, ରେଡି। ଓ ମା ଗୋ ତୁରୁ ଲଭ୍। ଇଆଡ଼େ ଆମର କେକ୍ ରେଡି, ଆମେ ଖାଇବୁ। ତନୁ ଏଇନେ ଭାଗ ବସୁଛି। ଚାଲ, ଚାଲ, ପକୋଡ଼ା ଖାଇବା, ପକୋଡ଼ା, ପକୋଡ଼ା। ଏଇଟା ହଉଛେ ପକୋଡ଼ା, ମାମୁଁ ନେଇକି ଆସିଥିଲେ ମାଇଁ ଲାଗି। ଦେଖଲା ବେଲେ ଆମେ ବର୍ଥଡେ ପ୍ଲାନ୍ କରିଛୁଁ ବୋଲିକି ନାଇଁ ଜାନିଥାଇ। ଇନେ ମିଷ୍ଟର ତନ ଖାଇବାରେ ବ୍ୟସ୍ତ। ଏବେ ଟିକେ କେକ୍ ଟିକେ ଖାଇମା, ପକୋଡ଼ା ଟିକେ ଖାଇମା ଆଉ ଶୋଇମା। ତାପରେ ସକାଲୁ ଦେଖମା କାଁ ଅଛେ ଆଉ। ବାଃ, ଚଟନୀଟା ମସ୍ତ ହେଇଛେ। ନାଇଁ, ଖାନ୍ ବେଲେ ରଖିଦିଅ। ସେ ପକୱାନଟା ଭଲ ଲାଗୁଥିଲା ନାଇଁ? କେତେ ଘଣ୍ଟା ଶୋଇଥିଲ କି ରାତି 12 ବଜେ? 10 ବଜେ ବାହାରିଲେ ବି 2 ବଜେ ତକ୍ ନାଇଁ ବାଜେ ତ। ଶୋଇ ପଡ଼ଲା କି ନାଇଁ ଏଇଟା, ସେ ଟାଇମ୍?